ሓይሳም ወሓይሳት ምተቅብለት ቴሌቪዝዮን ኤሪትርያ፣ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሰዕድ አና፣ ከአዜ እበ ዐበይ አርእሱ እግል አንብት። ፈሬዕ ውዛረት ዓፍየት አቅሊም ጋሽ በርካ እግል ዝያድ 500 መዋጥን ዐመልያት ዕንታት ወደ። ውዛረት ዐመል ወመንገፎ እጅትማዕየት እት አቅሊም ጋሽ በርካ ለትፈናተ ምህነት ለአድረሰቶም ሸባብ አድሐረት። ሻምፕዮን ጅግራ ዐጀላት ኤሪትርያ 2023 ዮም እት አስመራ እበ ገብአ ጅግራ ተመ። ሩስያ ወኢራን ዕላቀተን እግል ለአተርዳ ክም ከድማ ሐበረያ። አሜሪካ ዲብ በሐር ኤስያ መርከብ ገዛፍ ነድአት። ምስር ወህንድ ናይ እቅትሳድ ወትጃረት ዕላቀተን እግል ለአተርዳ አተፈቀያ። ተፋሲል አክባር። ፈሬዕ ውዛረት ዓፍየት አቅሊም ጋሽ በርካ ዐወር ዲብ ለደሀረት ደረጀት እግል ክርየቱ እብላ ወድዩ ሀላ ጅህድ፣ ምን ኩለን ምዴርያት ለመጸው ዝያድ 500 መዋጥን ዲብ እስብዳልየት መርጅዕየት ባርንቱ ስርጉል ዐመልያት ዕንታት ወዳ። ዲብላ ፈሬዕ መስኡል መራቀበት ለኢለዐዱ ሕማማት አሰይድ ሀብቱ ጸጋይ፣ ዓም ብሑስ ዕንታት ምንላ ወደው ዝያድ 1994 መዋጥን፣ ለሐድ 469 ቀሊል ወክቡድ ዐመልያት፣ አርበዕ ህዬ ዐመልያት ትራኮማ ወቅርሐት ክም ገብአት እግሎም ሐበራ። ለዐመልያት እግል ልትዐወት ዲብ እስብዳልየት መርጅዕየት ባርንቱ ለዳለ አላት ጥዉር ወለትነዘመት መቅደረት አዳም ዶር ውቁል ክም ዐለ እግሉ ህዬ ሸርሐ። ዲብ እስብዳልየት መርጅዕየት ባርንቱ መስኡል ውሕደት ሕክምና ዕንታት አሰይድ ዮናስ ገብረታትዮስ እብ ጀህቱ፣ ቅርሐት ዕን ከምሰልሁመ ሐሳስየት ለእብ ብዝሔ ለልትረአው ዐወር ለአሰብቡ ሕማማት ሰበት ቶም፣ እት ረአስላ ዲብ መአሰሳት ዓፍየት ለልትሀየብ ክደማት ንዙም፣ ዲብ ድዋራት ረዪም እብ መትሐራክ መዋጥኒን ክደማት ሕክምና ለረክቦ እቡ መጃል ከሲት ምንላ ተሌ በራምጆም ክምቱ እንዴ ሐበራ፣ ዲብ ትትወቀል ትመጽእ ለህሌት ፈዛዐት ሙጅተማዕ እትሊ መጃል እሊ አበርካት ክም ቡ አፍሀመ። ዲብ ደንጎባ አሰይድ ዮናስ፣ ሙጅተማዕ ዐወር ወመሻክል ብዕድ ናይ ዕንታት ምን ለሰብቦ ለመድ ወዳወዮት እብ ለመድ እግል ልትሐፈዝ አትፋቀዳ። እሊ ክእነ ዲብ እንቱ፣ ፈሬዕ ውዛረት ዓፍየት አቅሊም ጋሽ በርካ ዲብ ስነይ፣ ፎርቶ ሳዋ፣ ባርንቱ፣ ሻምብቆ፣ አቁርደት ወመንሱራ እግል ደረሳ ፍሑስ ዕንታት፣ ዐቅልያት፣ አፍ፣ አንፍ፣ ከምሰልሁመ እዝን፣ ልወዝ ወገኖበት ክም ወዳ ወኪል ኤሬና ሐበራ። ውዛረት ዐመል ወመንገፎ እጅትማዕየት ዲብ ከዕላይ አቅሊም ጋሽ በርካ እብ ለትፈናተ ምህናት ተአደርሶም ለጸንሐት 249 ሸባብ እት ዮም 22 ጁን አድሐረት። ለእግል መደት ሰለስ ወሬሕ ለአተላለ ተእሂል፣ 120 እብ ሰዋገት መኪነት፣ 77 እብ ብናእ ዓም፣ 11 እብ ሰዋገት ክሬሸር፣ 11 እብ ሰዋገት ግሬደር፣ 11 እብ ሰዋገት ሎደር፣ ሰማን እብ ሰዋገት ዶዘር፣ ከምሰልሁመ 11 እብ ሰዋገት ኤክስካቫተር ክም ደሐረው፣ መስኡል ሸሪከት ብናእ ሰገን አሰይድ ተስፋይ ጎይትኦም ሐበራ። ምዲር ዓም ቅስም እዳረት ወማልየት ውዛረት ዐመል ወመንገፎ እጅትማዕየት አሰይድ እምሃ ክዳኔ እብ ጀህቱ፣ ሀደፍላ ተእሂል ሐቆለ ሸርሐ፣ ለሸባብ እብላ ደርሰው አብካት ሽቁል እግል ልርከቦ፣ ምስል ሸሪከት ብናእ ሰገን እብ መትዓዋን ክም ሸቁ አከዳ። ወኪል መድሕረት ህዬ፣ እግላ እብ መዓወነት ውዛረት ዐመል ወመንገፎ እጅትማዕየት ወሸሪከት ብናእ ሰገን ለረክበው ተእሂል፣ እብ ሽቅል እንዴ ጠወረዉ፣ ሽቅል ሰኒ እግል ልሽቀው ዱሉያም ከምሰልቶም ሐቆለ አከዳ፣ መዓወነት ሙደራእ ምዴርያት እግል ኢትትፈንተዮም ትፋና። ዲብ ደንጎባ፣ ወዚረት ዐመል ወመንገፎ እጅትማዕየት አሰይዳ ልኡል ገብረአብ ለትፈናታ ተእሂላት ምህነት እንዴ ትነዘመ፣ መንበረት መዋጥኒን እግል አትሓያስ እብ ለትወቀላ ልትከደም ክም ሀለ ሐቆለ ሐበረት፣ ለተእሂል እግል ልትዐወት ዶር ውቁል ለዐለ እግሎም ጀሃት ተሐመደት። ዲብ ምዴርየት ዐዲ ቀየሕ እት ከርስ ዐድ ወካርጅ ለአነብሮ መዋጥኒን ለአበርከተዉ 384 አልፍ ናቅፋ ለልትዋገም ሰዳይት እብ ግሩሽ ወዐፍሽ እግል ዓኢላት ሹሀዳእ ትካፈለት። ምንላ ግሩሽ መደኒ ሸቃለ ሕኩመት 184,600 ናቅፋ፣ ስካን 21 እዳራት ደዋዬሕ 111,080 ነቅፋ፣ ሸቃላ ደረሳ ወመደርሲን ኩልየት ትጃረት ወዕሉም እጅትማዕየት ዐዲ ቀዬሕ 51,600 ነቅፋ ለአበርከተዉ ገብእ እት ሀላ፣ እግል 103 ሕፍዝ ለገብአ ዲበን ዓኢላት ሹሀዳእ ተህየበት። እምበል እሊ፣ እት ካርጅ ለአነብሮ ኤሪትርይን እት ለሐልፈ አርበዕ ወሬሕ ለአበርከተዉ 72,725 ነቅፋ፣ እግል 14 ዓኢላት ሹሀዳእ ከም ትካፈለት መስኡለት መክተብ ዐመል ወመንገፎ እጅትማዕየት አሰይደ መድሀኒት ግርማይ ሐበረት። እብ ጀሀት ብዕደት፣ ዲብ ሐምስ እዳራት ደዋዬሕ እግል 52 ዓኢላት ሹሀዳእ ዲብ ሐርስ ወዘሪእ ሰዳይት እብ ነሐር ትገብእ እት ህሌት፣ ዲብ ደገጊት ሐይነባ፣ ሳፊራ ወአውንሄ፣ ኬዋ፣ አትሳናይ ወብናእ አብያት ገብአ። ዲብ እዳረት ደዋዬሕ ተኾንዳዕ ህዬ፣ እግል 35 ዓኢላት ሹሀዳእ ሕሩይ ዘሪእ ሽንራይ ተህየባ። ዲብ መዲነት ዐዲ ቀዬሕ ለህሌት መአሰሰት ስዋገት መኪነት አማን፣ እግል ውላድ ሹሀዳእ እብ ለሃ ተእሂል ናይ ስዋገት መኪነት ሀበት። ዲብ ምዴርየት ማይ ምኔ መጥመጦር ናይ አካዳምየት ድሩሶም ለትፈናተ ምህናት ደርሶ ለጸንሐው 62 ሸባብ ደሐረው። ለእግል መደት ሰለስ ወሬሕ ለአተላለ ተእሂል ተክኖሎጂ ኮምፒውተር፣ አወላይት ራድኢት ወአስነዮት ኤሌክትሮኒክስ ለአከምከማ ክም ዐላ፣ መስኡል መሕበር ወጠን ሸባብ ወደረሰ ኤሪትርያ ዲብላ ምዴርየት ሻብ የማኔ መድሀኔ ሐበራ። ለተእሂል ምህነት ዲብ ሄራር ሐያት ናይላ ደረሳ ሴድያይ ሰበት ቱ፣ እብ ሽቅል እግል ልጠውሩ ለድሩስ ለነዘመው ትፋነው። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት ዲባ ምዴርየት አሰይድ መሐመድ ዐሊ እብ ጀህቱ፣ እብ ኩሉ ደረጃቱ ብቆዕ ላቱ ሻብ አሳስ ተጠውር ደውለት ክምቱ ሐቆለ ሸርሐ፣ ሸባብ እብ ወክድ ወክዱ ልትፈታሕ እግሎም ለሀላ አብካት እብ ዋጅብ እግል ልትነፈዕ እቡ አትፋቀዳ። ሻምፕዮን ጅግራ ዐጀላት ኤሪትርያ 2023 ዮም ሰንበት ዐባይ 25 ጁን ምን ሳዐት 7:30 ቀደም አዝህር እንዴ አንበታ፣ ዲብላ ዐበዩ ሸዋሬዕ አስመራ እብለ ገብአ ጅግራ ትሩድ ተማ። ተፋሲል እሊ ከበር ምን መንሱር ዑስማን ታብዑ። መጃግረት ኤሊት ወተሐት ዕምር እት ለወደዉ ብድራ ትሩድ ለትረአ ዲቡ ናይ 173.4 ኪሎ ምትር ብድራ፣ መጃግራይ ናዲ ደንደን ዐወት አማን እግል መባድረቱ እንደ በድራ ዕዉት ናይ ሻምፕዮን ገብአ። እትሊ መጃግረት እት ሳዐት 42 ኪሎ ምትር ዲብ ልትሀርበቦ ለወደዉ ጅግራ፣ እት ዮም ጅምዐት 23 ጁን ዲብ ናይ ወቅት ጅግራ መዳልየት ወርቅ ለነስአ ነፈር ናዲ ኤሪቴል ጴጥሮስ መንግስ፣ እግል ካልእ መረት ካልኣይ ተርቲብ ጸብጥ እት ህላ፣ ፕሮፌሽናል መጃግራይ ናዲ ኢጣልያ ባርዲያኒ ሄኖክ ሙሉብርሃን ህዬ መዳልየት ነሐስ ረክባ። እትለ መደት እለ እብ መርከዝ ተእሂል UCI ናይ ጅግራ ዐጀለት ተጅርበት ራክብ ለህላ ዐወት አማን ሐቆለ አሰጀለየ ዐውተ ዐባይ እት ለሀበዩ ሸርሕ፣ አስክ 130 ኪሎ ምትር እግል ጅግራ እምበል ዕርፍ ለትገብእ እግሉ ሒለት እንደ ሐፍዛ ሐቆለ ጸንሐ ክም ተዐወተ ሐበረ። ወድ 20 ሰነት መጃግራይ ዐወት አማን፣ ሻምፕዮን ኤሪትርያ ተሐት 23 ሰነት እንደ ገብአመ፣ ካልኣይት መዳልየት ደሀብ ነስእ ዲብ ህላ፣ ጴጥሮስ መንግስ መዳልየት ወርቅ፣ አክሊሉ አረፋይነ ህዬ መዳልየት ነሐስ ነስአው። ዲብ ጅግራ ናይ አዋልድ አንሳት ህዬ መጃግረት ናዲ ሰራይር ሳዋ ተን ለተዐወተያ። እሊ ናዲ እሊ፣ እብ ገበይ ቅሳነት ወልደሚካኤል ዲብ ናይ ኤሊት ወተሐት 23 ሰነት መዳልየት ደሀብ ነስእት ህሌት፣ ፌቨን ህዬ ዲብ ክልኢቱ ተርቲብ መዳልየት ነሐስ ረክበት። ናይ ናዲ ደንደን አድያም ዳዊት ህዬ መዳልየት ወርቅ ነስአት። እምበል እሊ፣ ዲብ ናይ ጁንየር አዋልድ አንሳት ሩምና ጉዕሽ ትትዐወት እት ህሌት፣ ዲብ ናይ ውላድ ተብዕን ህዬ ሜሮን ምስግና መዳልየት ደሀብ ነስአ። ነሐምደኪ መንሱር ዑስማን። ሓይሳም ወሓይሳት ምተቅብለትነ፣ አዜ ህዬ ዲብ አክባር ካርጅ እግል ንትዐዴ። መርሐበ ብኩም እብ ድግማን። ሩስያ ወኤራን ዐላቀተን እግል ለአተርዳ ለወደያሁ ወራታት ክም ለአተርዳሁ ሐበረያ። እሊ ለተሐበራ ውዘራእ ካርጅየት ክልኢተን ለደውለት ማሌ 24 ጁን እትላ ወደው ህድግ እብ ተለፎን ቱ። ዲብላ ህድግ ክልኢተን ለደውለት ዲብ መጃላት እቅትሳድ፣ ዕሉም ወተክኖሎጂ፣ አምን ወብዕድ ክም ልትሳደየ ሐበረያ። ወዘራእ ሰርጌ ላቭሮቭ ወሑሴን አሚር ዐብደልነህያን ድወሎም ዲብ አከዶት አምን ናይ መንጠቀት ወእዲና እብ ሕበር ከም ከድማመ ሐበረው። ዕላቀት ሩስያ ወኤራን እብ ኩሉ ጀዋንባ ምን ወክድ ዲብ ወክድ ዲብ ትጠወር መጽእ ክም ጸንሐት ተቃሪር ለአፍህም። ኤራን ዲብላ ሩስያ ወብራዚል፣ ቻይና፣ ህንድ ወጀምሁርየት ግብለት አፍሪቃ ለሐቅፈት መነዘመት እቅትሳድ ብሬክስ እግል ትትሓበር ጠለብ ቅድምት ክም ህሌት ልትአመር። አሜሪካ ዲብላ ምስል ጀምሁርየት ቻይና ለልትሓደድ ክፋል በሐር ኤስያ ጽዋር ነወውየት ለልትወተድ ዲባ መርከብ ገዛፍ ናይ ሐርብ ነድአት። እሊ እግል ተድሪብ ለአመማ ከምቱ ልትሐበር ለሀላ ዐስከርያይ ሀደፍ፣ አስክ 30 ጁን ከም ጸንሕ ሰብ መዝ ድፋዕ አሜሪካ ሕቡራም ህለው። ምናታ ለሐረከት ለእት ፍንጌ ጀምሁርየት ቻይና ወአሜሪካ ለጸንሐ መትሐዋራር ለትኬለመ እትጃህ ለለአጸብጥ ከምቱ መሐልሊን ዐስከርየት ለሐዝሮ። አሜሪካ ጽዋር ነወውየት ለልትወተድ ዲባ መርከብ ሐርብ ዲብላ ድዋራት ዲብ ትነዲ፣ ዲብ ቀበት 48 ሳዐት እለ ሳልስ መረታ ከምቱ ተቃሪር ለሐብር። ሐረከት አሜሪካ ዲብ መንጠቀት ኤስያ እቅትሳድ ለትሰቀቅ ጀምሁርየት ቻይና፣ እሊ ሀደፍ ጀዲድ ታብዑ ክም ህሌት ወረድ ፍዕል ክም ተሀይብ ዲቡ ልትጌመም። አሜሪካ ዲብ ኤስያ እብ ዓመት ጀምሁርየት ቻይና ዲብላ ልትሓደድ ድዋር ህዬ እብ ፍንቱይ ለትወድዩ ሐረካት ዐስከርየት ዲብ ዘይድ መጽእ ክም ሀላ ልትሐበር። እብ ሰበብ እሊ ህዬ ሓለት አምን ናይላ ድዋር ዲብ ትትኬለም ትመጽእ ክም ህሌት ተጠውራት መንጠቀት ኤስያ ፓስፊክ ምን ቅሩብ ለአታብዖ ጀሃት ለሐብሮ። ምስር ወህንድ ናይ እቅትሳድ ወትጃረት ዕላቀተን እግል ለአተርዳ አተፈቀያ። ለእትፋቅ ምን ማሌ 24 ጁን ዲብ ምስር ዝያረት ክልኤ ምዕል ወዴ ለሀላ ርኢስ ውዘራእ ናሬንድራ ሙዲ፣ ምስል ውቁላም ሰብ መዝ ምስር እትላ ወደዩ ህድግቱ ለትበጽሐ። ክልኢተን ለደውለት ዲብ መጃላት ጣቀት፣ ሐርስ፣ ክስአት ረአስ ማል ወብዕድ ለበንቱ ዕላቃት እግል ልጠውራ ከምቱ ዲብላ ህድግ ሐበረያ። እትላ መደት እላ፣ እት ክል ሰነት መባደለት ትጃረት ክልኢተን ለደውለት ሐድ 7 ቢልዮን ዶላር ባጽሕ ክም ሀላ ለሐበራ ተቃሪር፣ እትላ መጽእ ሐምስ ሰነት ዲብ ዝያድ 12 ቢልዮን ዶላር እግል ልወቅላሁ ከድማ ክም ሀለያ ለአፍህም። ረኢስ ምስር ዐብዱልፈታሕ አልሲሲ ዲብ እንቡተት ናይላ ሰነት ጎነ፣ ዲብ ህንድ ዲብላ ወደያ ዝያረት፣ ክልኢተን ለደውለት እትፋቃት ብዞሕ ክም ፈረመያ ለልትዘከር ቱ። ዝያድ 50 ሸሪካት ህንድ ዲብ ምስር ክስአት ረአስ ማል ወድያ ክም ሀለያ ተቃሪር ለሐብር። ከሐይሳም ወሐይሳት ምተቅበለትና፣ ርእስ አክባር እግል እድገም እግልኩም። ፈሬዕ ውዛረት ዓፍየት አቅሊም ጋሽ በርካ እግል ዝያድ 500 መዋጥን ዐመልያት ዕንታት ወዳ። ውዛረት ዐመል ወመንገፎ እጅትማዕየት እት አቅሊም ጋሽ በርካ ለትፈናተ ምህነት ለአድረሰቶም ሸባባት አድሐረት። ሻምብዮን ጅግራ ዐጀለት ኤሪትርያ 2023 ዮም እት አስመራ እበ ገብአ ጅግራ ተማ። ሩስያ ወኤራን ዐላቀተን እግል ለአተርዳ ክም ከድማ ሐበረያ። አሜሪካ ዲብ በሐር ኤስያ መርከብ ገዛፍ ነድአት። ምስር ወህንድ ናይ እቅትሳድ ወትጃረት ዐላቀተን እግል ለአተርዳ አተፈቀያ። ሓይሳም ወሓይሳት ምተቅብለትና አክባር ዲብለ ተማም ስለተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።